ܕܗܕܝܐ ܡܛܝܐ ܝܬܘܢ ܠܥܘܡܪܐ 50 ܫܢ̈ܐ، ܐܚܬܘܢ ܐܦ ܒܬ ܩܒܠܝܬܘܢ ܚܕܐ ܕܫܢܐ ܪܒܐ ܦܪܝܫܬܐ ܡܢ ܚܘܪܙܐ ܐܘܡܬܝܐ ܕܨܚܨܝܬܐ ܕܡܝ̈ܐ، ܐܝ ܕܝܠܗ National Burn Screening Program. ܒܬ ܩܒܠܝܬܘܢ ܚܕܐ ܟܝܣܬܐ ܨܚܨܝܬܐ ܡܓܢܝܬܐ ܒܒܪܝܕܐ، ܩܕ ܥܒܕܝܬܘܢ ܠܗ ܨܚܨܝܬܐ ܠܡܫܟܘܚܐ ܣܪܛܢܐ ܕܡܝ̈ܐ ܓܘ ܒܝܬܐ. ܐܝܐ ܨܚܨܝܬܐ ܪܒܐ ܦܫܝܛܬܐ ܝܠܗ ܘܡܓܢܝܬܐ، ܘܡܨܝܬܘܢ ܥܒܕܝܬܘܢ ܠܗ ܠܚܘܕܘܟܘܢ ܓܘ ܒܝܬܐ ܕܓܢܘܟܘܢ. ܐܗܐ ܚܕܐ ܨܚܨܝܬܐ ܪܒܐ ܐܢܢܩܝܬܐ ܝܠܗ ܘܡܨܝܐ ܚܠܨܐ ܠܗܘܢ ܚܝܘܟܘܢ. ܨܚܨܝܬܐ ܕܠܡܫܟܘܚܐ ܣܪܛܢܐ ܕܡܝ̈ܐ ܩܠܘܠܬܐ ܝܠܗ. ܝܠܗ ܬܡܝܙ ܘܒܘܫ ܗܣܢܝܐ ܝܠܗ ܡܢ ܕܐܢܫܐ ܚܫܒ. ܩܐ ܒܘܬ ܐܗܐ، ܐܢ ܒܣܡܐ ܠܘܟܘܢ، ܠܐ ܡܚܦܠܝܬܘܢ ܡܢ ܠܥܒܕܐ ܨܚܨܝܬܐ، ܐܝܡܢ ܩܒܠܝܬܘܢ ܠܗ ܬܘܪܒܐ ܝܢ ܟܝܣܬܐ ܕܨܚܨܝܬܐ ܕܓܘ ܒܝܬܐ. ܗܘ ܩܢܛܐ ܒܘܫ ܓܘܪܐ ܕܣܪܛܢܐ ܕܡܝ̈ܐ ܩܐ ܐܘܪ̈ܙܐ ܐܘܦ ܩܐ ܢܫ̈ܐ، ܝܠܗ ܐܝܡܢ ܐܢܫܐ ܡܛܝܐ ܝܠܗ ܠܥܘܡܪܐ ܕ50 ܫܢ̈ܐ ܘܠܥܠ. ܐܘܦ ܙܐ 9 ܡܢ 10 ܣܪܛܢ̈ܐ ܕܡܝ̈ܐ ܦܝܫܐ ܝܢܐ ܡܘܫܟܚܐ ܓܘ ܐܢܫ̈ܐ ܕܝܢܐ ܒܥܘܡܪܐ ܕܠܥܠ ܡܢ 50 ܫܢ̈ܐ. ܐܝܢܐ ܐܢ ܣܪܛܢܐ ܕܡܝ̈ܐ ܦܝܫ ܠܗ ܡܘܫܟܚܐ ܡܢ ܩܕܡ ܓܪܘܣ، ܕܪܡܢܬܗ ܡܨܝܐ ܗܘܝܐ ܡܢܬܝܢܬܐ ܓܘ ܠܥܠ ܡܢ 90 ܓܘ 100 ܐܗܘܠ. ܡܘܡܟܢܘܬܐ ܕܛܦܝܬܐ ܕܣܪܛܢܐ ܕܡܝ̈ܐ ܟܐ ܙܝܕܐ ܡܢ ܥܘܡܪܐ ܕ50 ܫܢ̈ܐ. ܩܐ ܕܐܗܐ ܣܒܒ، ܐܢܝ ܐܘܣܬܪܠܝܝ̈ܐ ܕܝܢܐ ܒܥܘܡܪܐ ܒܝܠ 50 ܘ74 ܫܢ̈ܐ، ܒܬ ܩܒܠܝ ܚܕܐ ܬܘܪܒܐ ܝܢ ܟܝܣܬܐ ܕܨܚܨܝܬܐ ܒܒܪܝܕܐ ܟܠ 2 ܫܢ̈ܐ. ܐܝܡܢ ܡܛܝܬܘܢ ܠܥܘܡܪܐ ܕ50 ܫܢ̈ܐ، ܒܬ ܩܒܠܝܬܘܢ ܚܕܐ ܬܘܪܒܐ ܝܢ ܟܝܣܬܐ ܕܨܚܨܝܬܐ ܒܒܪܝܕܐ ܡܢ National Burn Screening Program. ܬܘܪܒܐ ܝܢ ܟܝܣܬܐ ܒܚܒܫܐ ܝܠܗ ܟܠ ܚܕ ܡܢܕܝ ܕܣܢܩܝܬܘܢ ܠܬܡܘܡܐ ܨܚܨܝܬܐ. ܒܚܒܫܐ ܦܘܪܡܐ ܕܡܕܥܢܘܬܐ ܕܡܫܪܟܢܐ، ܐܝ ܕܝܠܗ Participant Details Form، ܘܬܪܝ ܣܦܕܝܬ̈ܐ ܢܩܝܕ̈ܐ ܕܡܨܝ ܦܝܫܝ ܪܘܦܝܐ ܓܘ ܡܝ̈ܐ ܬܘܝܠܬ، ܘܬܪܝ ܐܒܘܒ̈ܐ ܝܢ ܠܘܠ̈ܐ ܕܡܟܦܫܬܐ ܕܢܡܘܢܐ، ܘܚܕ ܬܘܪܒܐ ܕܦܬܗ ܦܝܫܐ ܕܒܝܪܬܐ ܝܢ Ziploc، ܘܚܕ ܙܪܦܐ ܦܝܫܬܐ ܝܠܗ ܦܘܪܝܬܐ ܛܝܡܐ ܠܩܕܡܐ، ܘܒܢܘܗܪ̈ܐ ܡܠܦܢ̈ܐ ܕܒܗܣܢܝܘܬܐ ܦܝܫܝ ܦܘܪܡܝܐ. ܚܕܐ ܨܚܨܝܬܐ ܠܡܫܟܘܚܐ ܣܪܛܢܐ ܕܡܝ̈ܐ ܡܨܝܐ ܡܫܟܚܐ ܠܗܘܢ ܫܘܚܠܦ̈ܐ ܒܗܘܝܐ ܝܢܐ ܓܘ ܡܝ̈ܐ ܪܒܐ ܒܘܫ ܓܠܕܐ ܡܢ ܩܕܡ ܕܐܚܬܘܢ ܚܙܝܬܘܢ ܠܗܘܢ ܐܢܝ ܪܘܫܡܐ ܝܢ ܢܝܫܢܩ̈ܐ ܕܗܘܝ. ܨܚܨܝܬܐ ܕܥܘܝܐ ܝܠܗ ܒܬܪ ܢܝܫܢܩ̈ܐ ܙܥܘܪ̈ܐ ܕܕܡܐ ܓܘ ܫܚܬܘܟܘܢ. ܡܢܕܝ ܕܣܢܩܝܬܘܢ ܥܒܕܝܬܘܢ ܝܠܗ ܕܫܩܠܝܬܘܢ ܬܪܝ ܛܘܦܣ̈ܐ ܙܥܘܪ̈ܐ ܡܢ ܓܘ ܫܚܬܐ ܡܢ ܬܪܝ ܓܗ̈ܐ ܦܪ̈ܝܫܐ ܐܝܡܢ ܡܦܠܚܝܬܘܢ ܠܗ ܬܘܝܠܬ. ܫܩܘܠܘܢ ܠܗܘܢ ܐܢܝ ܬܪܝ ܛܘܦܣ̈ܐ ܐܝܟ ܟܡܐ ܩܘܪܒܐ ܠܚܕܕܐ ܐܝܟ ܕܡܨܝܬܘܢ. ܐܝܐ ܡܨܝܐ ܗܘܝܐ ܗܪ ܒܗܘ ܝܘܡܐ ܝܢ ܒܝܘܡܐ ܐܚܪܢܐ ܝܢ ܐܝܟ ܟܡܐ ܓܠܕܐ ܐܝܟ ܡܨܝܬܘܢ. ܫܩܘܠܘܢ ܚܕ ܐܒܘܒܐ ܝܢ ܠܘܠܐ ܕܡܟܦܫܬܐ ܘܟܬܘܒܘܢ ܓܘ ܫܘܦܐ ܚܘܪܐ ܠܫܡܘܟܘܢ، ܣܝܩܘܡܐ ܕܡܘܠܕܘܟܘܢ ܘܣܝܩܘܡܐ ܕܫܩܠܬܐ ܕܛܘܦܣܐ. ܡܬܝܡܘܢ ܠܗ ܐܒܘܒܐ ܓܘ ܟܝܣܬܐ ܕZiploc ܘܚܡܘܢ ܠܗ ܒܚܕܐ ܕܘܟܬܐ ܦܝܘܚܬܐ. ܗܝ ܕܘܟܬܐ ܒܘܫ ܠܚܝܡܬܐ ܝܠܗ ܓܘ ܡܩܪܢܝܬܐ ܝܢ fridge، ܐܝܢܐ ܠܐ ܡܓܕܠܝܬܘܢ ܠܗ ܛܘܦܣܐ. ܐܝܡܢ ܕܗܕܝܪܐ ܝܬܘܢ ܫܩܠܝܬܘܢ ܠܗ ܗܘ ܛܘܦܣܐ ܐܚܪܢܐ، ܬܢܝܡܘܢ ܠܗ ܗܪ ܗܘ ܡܢܕܝ ܕܥܒܝܕ ܠܘܟܘܢ ܩܐ ܛܘܦܣܐ ܩܕܡܝܐ، ܘܒܐܝܐ ܓܗܐ ܡܦܠܚܘܢ ܠܗ ܐܒܘܒܐ ܝܢ ܠܘܠܐ ܕܟܦܫܬܐ ܬܪܝܢܐ. ܡܢ ܒܬܪ ܕܩܡ ܗܘܝ ܠܘܟܘܢ ܬܪܝ ܛܘܦܣ̈ܐ، ܕܘܪܘܢ ܠܗ ܬܘܪܒܐ ܕZiploc ܕܐܝܬ ܗܘܐ ܓܘܗ ܬܪܝ ܐܒܘܒ̈ܐ، ܘܡܬܝܡܘܢ ܠܗ ܬܘܪܒܐ ܓܘ ܡܩܪܢܝܬܐ ܝܢ fridge. ܒܬ ܣܢܩܝܬܘܢ ܡܠܝܬܘܢ ܠܗ ܦܘܪܡܘܟܘܢ ܕܡܕܥܢܘܬܐ ܕܫܪܟܢܐ، ܘܡܬܝܬܘܢ ܠܗ ܥܡ ܬܪܝ ܛܘܦܣ̈ܐ ܓܘ ܙܪܦܐ ܦܪܝܥܐ ܠܩܕܡܐ، ܘܒܗܝ ܓܗܐ ܫܕܪܝܬܘܢ ܠܗ ܒܒܪܝܕܐ ܒܡܬܚܐ ܕ24 ܣܥܬ̈ܐ ܟܡܐ ܕܡܨܝܬܘܢ. ܫܕܪܬܐ ܒܒܪܝܕܐ ܡܓܢܝܬܐ ܝܠܗ، ܘܓܘܘܒܐ ܕܨܚܨܝܬܘܟܘܢ ܒܬ ܦܝܫܝ ܫܘܕܪܐ ܒܒܪܝܕܐ ܒܡܬܚܐ ܕܬܪܝ ܫܒܘܥ̈ܐ. ܐܢ ܩܘܒܠ ܠܘܟܘܢ ܚܕ ܦܠܛܐ ܡܪܝܡܢܐ ܝܢ negative، ܐܗܐ ܡܥܢܝܐ ܝܠܗ ܕܠܝܬ ܗܘܐ ܕܡܐ ܓܘ ܛܘܦܣܐ ܕܫܚܬܘܟܘܢ. ܠܐ ܝܬܘܢ ܣܢܝܩܐ ܥܒܕܝܬܘܢ ܚܕ ܡܢܕܝ ܗܠ ܕܗܝ ܨܚܨܝܬܐ ܐܚܪܬܐ ܡܢ ܒܬܪ 2 ܫܢ̈ܐ. ܐܝܢܐ ܐܢ ܚܙܐ ܠܘܟܘܢ ܢܝܫܢܩ̈ܐ ܓܘ ܫܚܬܘܟܘܢ ܒܐܗܐ ܡܬܚܐ، ܗܡܙܡܘܢ ܥܡ ܐܣܝܘܟܘܢ. ܐܢ ܩܘܒܠ ܠܘܟܘܢ ܚܕ ܦܠܛܐ ܡܣܝܡܢܐ ܝܢ positive، ܐܗܐ ܡܥܢܝܐ ܝܠܗ ܕܐܝܬ ܗܘܐ ܢܝܫܢܩܐ ܕܕܡܐ ܓܘ ܫܚܬܘܟܘܢ. ܡܘܡܟܢܘܬܐ ܕܣܒܒ ܗܘܐ ܡܪܥܐ ܐܚܪܢܐ ܫܒܘܩ ܡܢ ܣܪܛܢܐ، ܘܐܢܢܩܝܬܐ ܝܠܗ ܕܡܪܝܙܝܬܘܢ ܚܕ ܒܥܒܕܐ ܥܡ ܐܣܝܘܟܘܢ ܕܨܚܨܝ ܠܗ ܐܗܐ ܡܢܕܝ. ܡܠܦܢ̈ܐ ܬܪܝܢܐ ܠܫܢܐ ܝܢ BCE ܟܐ ܡܩܪܒܝ ܚܘܪܙܐ ܕܡܕܥܢܘܬܐ ܒܘܬ ܨܚܨܝܬܐ ܠܡܫܟܘܚܐ ܣܪܛܢܐ ܕܡܝ̈ܐ. ܐܢ ܐܝܬܠܘܟܘܢ ܐܝܢܝ ܡܢ ܕܐܢܝ ܢܝܫܢܩ̈ܐ ܕܐܝܬ ܓܘ ܣܕܪܐ، ܠܐ ܝܠܗ ܡܥܢܝܐ ܐܚܬܘܢ ܐܝܬܠܘܟܘܢ ܣܪܛܢܐ ܕܡܥܐ، ܐܝܢܐ ܐܢܢܩܝܬܐ ܝܠܗ ܕܚܙܝܬܘܢ ܠܐܣܝܘܟܘܢ. ܐܢܝ ܝܢܐ ܚܕܟܡܐ ܡܢ ܢܘܩܙ̈ܐ ܕܩܢܛܐ ܩܐ ܣܪܛܢܐ ܕܡܥܐ. ܥܘܡܪܐ، ܐܢ ܝܬܘܢ ܠܥܠ ܡܢ 50 ܫܢ̈ܐ. ܐܝܬ ܚܕܐ ܬܫܥܝܬܐ ܕܣܪܛܢܐ ܡܥܐ ܓܘ ܒܝܬܘܬܐ. ܐܝܬܠܘܟܘܢ ܚܕ ܡܪܥܐ ܐܚܪܢܐ ܕܡܥܐ. ܐܝܬܠܘܟܘܢ ܡܪܥܐ ܕܫܟܪ ܥܕܫܬ 2، ܝܢ type 2 diabetes. ܒܚܝܐ ܝܬܘܢ ܒܚܕܐ ܐܘܪܚܐ ܚܝܘܬܐ ܠܐ ܚܘܠܡܢܝܬܐ ܝܢ ܠܐ ܨܚ، ܐܝܟ ܬܢܬܢܬܐ، ܒܐܟܠܐ ܡܐܟܘܠܬܐ ܠܐ ܚܘܠܡܢܝܬܐ، ܒܫܬܝܐ ܫܬܝܬ̈ܐ ܐܠܟܘܗܘܠܝ̈ܐ، ܠܐ ܥܒܕܐ ܥܒܘܕ̈ܐ ܦܓܪܢܐܝܬ، ܘܬܪܝܨܘܬܐ ܕܦܓܪܐ. ܡܨܝܬܘܢ ܡܒܨܪܝܬܘܢ ܠܗ ܩܢܛܐ ܕܛܦܝܬܐ ܕܡܪܥܐ ܒܓܒܝܬܐ ܕܐܘܪ̈ܚܬܐ ܕܚܝܘܬܐ ܕܚܘܠܡܢܝ̈ܐ ܐܝܟ ܐܟܠܬܐ ܡܐܟܘܠܬܐ ܚܘܠܡܢܝܬܐ ܒܚܒܫܐ ܬܪܝ ܦܐܟ̈ܐ ܘܚܡܫܐ ܡܩܪܒܝܬ̈ܐ ܕܝܪܩܘܢ̈ܐ، ܘܡܐܟܘܠܬܐ ܕܐܝܬ ܓܘܗ ܟܡܝܘܬܐ ܓܘܪܬܐ ܕܦܪܬܐ. ܡܒܨܪܬܐ ܕܐܟܠܬܐ ܡܐܟܘܠܬܐ ܦܝܫܬܐ ܕܘܟܝܬܐ. ܒܥܒܕܐ ܥܒܘܕ̈ܐ ܦܓܪܢܐܝܬ. ܐܙܠܐ ܒܐܩܠܐ ܘܥܒܕܐ ܢܘܦܩ̈ܐ ܦܓܪܢܝ̈ܐ ܒܚܕܐ ܐܘܪܚܐ ܪܝܙܢܝܬܐ ܝܢ exercise. ܬܪܟܬܐ ܕܬܢܬܢܬܐ. ܡܒܨܪܬܐ ܕܫܬܝܬ̈ܐ ܐܠܟܘܗܘܠܝ̈ܐ. ܣܓܒܪܬܐ ܕܐܣܝܘܟܘܢ ܒܚܕܐ ܐܘܪܚܐ ܪܝܙܢܝܬܐ. ܝܠܦܬܐ ܒܘܬ ܩܢܛܐ ܘܢܛܪܬܐ ܕܓܢܐ ܡܢ ܣܪܛܢܐ ܡܥܐ ܘܣܪܛܢ̈ܐ ܐܚܪ̈ܢܐ. ܠܐ ܡܢܫܝܬܘܢ ܥܒܕܝܬܘܢ ܠܗ ܨܚܨܝܬܐ ܠܡܫܟܘܚܐ ܣܪܛܢܐ ܡܥܐ، ܐܝܡܢ ܩܒܠܝܬܘܢ ܠܗ ܬܘܪܒܐ ܝܢ ܟܝܣܬܐ ܕܨܚܨܝܬܐ. ܣܓܒܪܝܬܘܢ ܠܗ ܐܣܝܘܟܘܢ ܪܝܙܢܐܝܬ. ܐܟܠܝܬܘܢ ܡܐܟܘܠܬܐ ܚܘܠܡܢܝܬܐ ܝܢ ܨܚ ܘܥܒܕܝܬܘܢ ܥܒܘܕ̈ܐ ܦܓܪܢܐܝܬ. ܠܐ ܫܠܝܬܘܢ ܡܢ ܝܠܦܐ ܘܫܪܟܝܬܘܢ ܓܘ ܩܘܒܘܚܝܬ̈ܐ ܝܢ ܓܡܥܝܬ̈ܐ ܕܢܫ̈ܐ ܘܐܘܪ̈ܙܐ ܓܘ ܚܘܪܙܐ ܝܘܠܦܢܝܐ. ܗܕܝܐ ܬܝܡܘܢ ܙܝܚܚ ܠܡܫܬܘܬܐ ܕܒܝܬ ܝܠܕܐ. ܐܢ ܐܚܬܘܢ ܝܬܘܢ ܒܥܘܡܪܐ ܕܠܥܠ ܡܢ 50 ܫܢ̈ܐ ܘܠܐ ܝܬܘܢ ܩܘܒܠܐ ܟܝܣܬܘܟܘܢ، ܐܢ ܒܣܡܐ ܠܘܟܘܢ ܡܚܒܪܘܢ ܩܐ National Bowel Screening Program، ܒܬ ܦܝܫܐ ܫܘܕܪܬܐ ܟܝܣܬܐ ܝܢ ܬܘܪܒܐ ܩܐ address ܕܐܝܬ ܥܠ ܦܬܩܘܟܘܢ ܕMedicare. ܐܢ ܒܣܡܐ ܠܘܟܘܢ، ܚܕܝܬܝܬܘܢ ܠܗ ܡܘܕܥܢܘܬܘܟܘܢ ܕܐܝܬ ܥܠ ܦܬܩܘܟܘܢ ܕMedicare ܟܠ ܐܝܡܢ ܫܚܠܘܦܐ ܝܠܗ.